ສຸກກະງຽບໄວ້ ໃຫ້ມັນສວຍງາມໃນໃຈເຮົາ, ທຸກກະຢ່າໄປເລົ່າ ໃຫ້ມັນງຽບໄປໃນຄວາມສະຫງົບ. ເພາະທັງສຸກ ແລະ ທຸກ ບໍ່ມີໃຜຈະມາຢູ່ກັບມັນເທົ່າກັບໂຕເຮົາເອງ. ທຸກເລື່ອງຂອງເຮົາກໍບໍ່ຈຳເປັນຕ້ອງໃຫ້ໃຜມາໜັກໃຈແທນ, ກໍຢ່າປ່ອຍໃຫ້ເລື່ອງຂອງໃຜມາເປັນມົນລະພິດທາງໃຈຂອງເຮົາເຊັ່ນກັນ. ຕອນທຸກໃຈແທບບໍ່ຈຳເປັນຕ້ອງຫາຄົນລະບາຍ, ເພາະບາງທີການເວົ້າອອກໄປມັນກໍບໍ່ໄດ້ຊ່ວຍຫຍັງ ນອກຈາກເຮັດໃຫ້ຄວາມໝົ່ນໝອງທາງໃຈມັນໜັກຂຶ້ນກວ່າເກົ່າ. ໃນຍຸກທີ່ຮູ້ໜ້າບໍ່ຮູ້ໃຈ, ມັນມີທັງຄົນຮັກ, ຄົນຊັງ, ຄົນຫວັງດີ ແລະ ກະຄົນລໍຊ້ຳເຕີມ. ຄົນທີ່ຮັກເຮົາກໍບໍ່ຄວນໂຍນພາລະທາງໃຈໃຫ້ເຂົາ, ສ່ວນຄົນທີ່ເຮົາຮັກກໍບໍ່ຄວນເຂົ້າມາຮອງຮັບຄວາມເຈັບປວດແທນເຮົາ. ຄົນບາງຄົນຕໍ່ໜ້າທຳທ່າຍິນດີ, ແຕ່ລັບຫຼັງກັບເອົາເລື່ອງເຮົາໄປຊ້ຳເຕີມ. ຖ້າເຮົາດີເຂົາກໍອິດສາ, ຖ້າເຮົາຜິດພາດເຂົາກໍພ້ອມທີ່ຈະຂະຫຍາຍແຜໃຫ້ມັນໃຫຍ່ຂຶ້ນ. ໃນທຸກຄວາມສຳພັນບໍ່ແມ່ນການເພິ່ງພາໃຜໃຫ້ມາຮັບຄວາມເຈັບປວດແທນເຮົາ, ແຕ່ມັນຄືການທີ່ຕ່າງຄົນຕ່າງເຂັ້ມແຂງ ແລະ ຢືນຄຽງຂ້າງກັນໃນມື້ທີ່ຫົວໃຈມັນຕ້ອງສູ້. ສ່ວນຄົນທີ່ຊັງເຮົາ ບໍ່ຈຳເປັນຕ້ອງມີພື້ນທີ່ໃນໃຈເຮົາຫຼາຍພໍ ເຖິງຂັ້ນມາຮັບຮູ້ວ່າເຮົາລົ້ມລົງຕອນໃດ. ບໍ່ແມ່ນວ່າເຮົາບໍ່ຢາກເລົ່າທຸກເລື່ອງໃຫ້ໃຜຮູ້, ແຕ່ເມື່ອເຮົາເຕີບໂຕຂຶ້ນ ເຮົາຈະເຂົ້າໃຈ. ຄວາມຮູ້ສຶກບາງຢ່າງມັນກໍມີຄ່າພໍທີ່ເຮົາຄວນຈະດູແລມັນດ້ວຍຕົວເຮົາເອງ. ຄົນເກັ່ງບໍ່ແມ່ນຄົນທີ່ປະກາດໃຫ້ທັງໂລກຮັບຮູ້ວ່າເຂົາເຂັ້ມແຂງສ່ຳໃດ, ແຕ່ຄືຄົນທີ່ງຽບ ແລະ ຍັງຢືນໄດ້ ເຖິງຊິບໍ່ມີໃຜເຫັນ ແລະ ຮັບຮູ້ມັນເລີຍກໍຕາມ.